ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རོན། ཚང་མའི་སང་སྐུ་ལ་གནས་ཚུལ་ཁག་ཅིག་གུན། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕི་ཡ་འདེམས་བསྐོའི་ལས་འགུལ་ཀུན་ཤུགས་ཆེ་སོང་སྟེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཁག་ཅིག་གི་ཚུལ་ལ་དེ་རིང་ཀོ་བིད་19ནི་ཁྱད་སླེབས་ཏེ་ཡོད་མཁན་ནད་པ་དང་སྨན་ཁང་ངི་ནང་ང་སྐོས་ཏེ་ཡོད་མཁན་ཌོག་ཊར་དང་ཁམས་སི་ལས་བྱེད་པ་ཀུན་ལ་འོས་ཤོག་སལ་ཅེས་སི་གྲ་སྒྲིག་མཛད་དེ་ཡོད་དེ་ནོག། ཡང་ཀོ་བིད་19ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་82སི་ཀ་སླེབས་ཏེ་ཡོད་དེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཀོ་བིད་19ནི་ནད་འབུ་རྒྱལ་ཅེས་སི་འཇིགས་པ་མེད་མཁན་ཅོ་ཅེས་སི་དམིགས་གཞི་དང་མཉམ་པོ་རྒན་རྒོན་ཀུན་དང་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་ཀུན་ལ་པོས་ཊལ་བེ་ལེཊ་བརྒྱུད་དེ་འོས་ཤོག་སལ་ཅེས་སི་དབང་ཆ་སལ་མཁན་ཙོགས་ལ་དེ་རིང་ཀོ་བིད་ཀེར་སེན་ཊར་ཀོ་བིད་སྨན་ཁང་ཀུན་ནི་ནང་ང་ཨེཌ་མིཊ་ཡོད་མཁན་ནི་ཀོ་བིད་པོ་ཟི་ཊིབ་ནད་པ་ཀུན་དང་ཁང་པ་སོ་སོ་བཞུགས་ཏེ་ཡོད་མཁན་ནི་ཀོ་བིད་པོ་ཟི་ཊིབ་ནད་པ་ཀུན་ནི་འོས་ཤོག་སལ་ཏེ་ནོག། འི་སྐོར་ལ་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་དཔོན་པོ་ས་ཅིན་ཀུ་མར་རི་ཤད་ད་མཛད། कोविड को लेकर वल्नरेबल ग्रुप जो 65 इयर्स के अबव एज वाले हैं या फिर जो person with disabilities हैं जिनको लाइन में लगना होता है and they are vulnerable, उनके लिए ऑलरेडी 13 और 14 तारीख को घर पर ही वोटिंग कराई गई है। हमारे BLO, security personnel सभी की टीम लगी थी और घर घर जाकर सीक्रेसी को मेंटेन करते हुए लगभग 2100 ऐसे लोग थे जिन्होंने अप्लाई किया था, उनका कराया गया। आज के दिन जो है, जो हमारे होम आइसोलेशन में हैं, होम आइसोलेशन में हैं, यानी जो कोविड पॉजिटिव हैं पर एसिम्टोमेटिक हैं या माइल्ड सिम्टोमेटिक हैं, जिनको घर पे रखा गया है। साथ ही साथ जो होम क्वारंटीन में हैं, किसी कांटेक्ट में आए हैं या फिर ट्रैवल करके आए हैं, या फिर जो इसेंशियल सर्विसेज के हमारे डॉक्टर्स हैं या जो स्टाफ हैं, उनके साथ साथ जिनकी ड्यूटी 22 तारीख को लगी हुई है मेडिकल में और वो अपना वोट कास्ट नहीं कर पाएंगे, या फिर जो Covid care centres में पेशेंट्स हैं या dedicated Covid hospital में पेशेंट्स हैं, उनके फैसिलिटेशन के लिए हमने पोस्टल बैलेट की फैसिलिटी कराई है। तो जैसा कि अभी आपने देखा कि सीक्रेसी पूरी तरीके से मेंटेन की जा रही है। वो अपना वोट कास्ट करते हैं कहीं आइसोलेटेड जगह पे, फिर लिफाफे को बंद करके वो उसमें डालते हैं। और ऐसा हर जगह किया जा रहा है, घर घर जाकर कर रहे हैं। हमारी डेडिकेटेड टीम्स है, इसमें सर्विलेंस टीम है पूरा, उनको सारा प्रिकॉशंस के साथ वो ऐसा कर रहे हैं, एसओपी भी फॉलो कर रहे हैं। तो एटलीस्ट जो वल्नरेबल ग्रुप है या फिर जो वोट कास्ट नहीं कर सकते थे ड्यू टू मतलब पॉजिटिव केस होने के कारण, तो उनके लिए हमने फैसिलिटेट कराया है। बाकी कल 19 तारीख है और कल के दिन हमारा election duty certificate जितने होल्डर्स हैं उनका कल इलेक्शन होगा और 20 तारीख को और 21 तारीख को हमारी polling party dispatch हो रही है। 22 तारीख को जो है इलेक्शंस हैं जो सभी के लिए हैं। अब उसमें जो इम्पोर्टेंट चीज़ ये है कि चूँकि कोविड है तो बहुत सारे लोग सिम्टोमेटिक टर्न कर जा रहे हैं, तो उनके लिए क्या है कि हर sub division level पर हमने 10-10, 15-15 स्टाफ रिजर्व रखे हुए हैं। ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་དཔོན་པོའི་བཀའ་ཁྱབ་ནང་བཞིན་འདེམས་བསྐོའི་ནང་ང་བསྐོས་ཏེ་ཡོད་མཁན་ནི་ལས་བྱེད་པ་ཀ་གུན་ནི་ཨི་ལེག་ཤན་ཌིའུ་ཊི་སར་ཊི་ཕི་ཀེཊ་ལེན་ཏེ་ཡོད། དེ་གུན་ནི་ཨོག་ཊོ་བར་རི་ཚེས་19ཡང་ན་ཐོ་རེ་སྔ་ཏོག་ཆུ་ཚོད་10འི་ཀ་སིན་དྷུ་སང་སྐྲྀ་ཏི་ཀེན་དྲའི་ཀ་གྲ་སྒྲིག་བཅོས་ཏེ་ཡོད་མཁན་ནི་རང་རའི་རི་ཊར་ནིང་ཨོ་ཕི་སར་རི་མདུན་ལ་སྐྱོད་དེ་འདེམས་ཤོག་སལ་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། འདེམས་བསྐོའི་རིང་ལ་རི་ཊར་ནིང་ཨོ་ཕི་སར་དང་ཨ་སིས་ཊེནཊ་རི་ཊར་ནིང་ཨོ་ཕི་སར་གུན་ནི་འོས་ཤོག་སལ་མཁན་ལས་བྱེད་པ་གུན་ལ་བེ་ལེཊ་པེ་པར་སལ་ཅེས་ཨིན་ནོག། ཨིན་ན་དུས་ལ་ར་ལུག་བརྒྱུད་སྤེལ་ལས་ཁུངས་སི་དཔོན་པོ་ཌོག་ཊར་མོ་ཧམ་མད་ཨ་བཱས་མེ་ཇིས་ཊྲེཊ་རི་ཕྱག་ལས་མཛད་ཅེས་ཨིན་ནོག། གཙོ་གཞུང་ངི་ནང་བློན་གཞོན་པ་ཇི་ཀྲི་ཤན་རེ་ཌི་དང་ནུབ་རའི་གཟིགས་སྐོར་མཛད་དེ་ནོག། གཙོ་གཞུང་ངི་བློན་པོའི་རང་སྐྱོང་ཚོགས་པའི་འདེམས་བསྐོའི་ཁག་ཅིག་གི་ཚུལ་ལ་ས་གནས་སི་མི་མང་གུན་དང་མཉམ་པོ་ཐུག་ག་མཛད་དེ་ནོག། མཁར་གདོང་ལས་ཀ་བི་ཨར་ཨོའི་ལས་པ་གུན་དང་མཉམ་པོའང་ཐུག་ག་མཛད་དེ་ནོག། ཡང་གཞུང་ལ་དྭགས་སི་ཡར་རྒྱས་ཅོ་ཅེས་སི་བློ་ཐག་བཅད་དེ་ནོག་མོལ་ལ་མཛད། भारत सरकार देश की सुरक्षा के लिए पूरा कमिटेड है। नरेंद्र मोदी जी के नेतृत्व में देश का 1 इंच का जमीन भी दूसरे लोगों को देने वाले नहीं है, छोड़ने वाले नहीं है। हम नेशन फर्स्ट सरकार है हमारा नरेंद्र मोदी जी के नेतृत्व में। इसलिए सभी लोगों से यही बताना चाहता हूँ, पूरा विकास का कार्यक्रम में होना चाहिए और देश के सुरक्षा में हर व्यक्ति भागीदार होना चाहिए। नरेंद्र मोदी जी के नेतृत्व में इस एरिया के लोग राष्ट्रवाद, मैं पहले बता चुका हूँ, राष्ट्रवाद के आधार पर काम करने वाले लोग हैं। इनके विकास के लिए जिम्मेदारी भी हमारा सरकार के ऊपर है। ཨམ་ཨདམི་པར་ཊི་ལ་དྭགས་སི་ཕྱོགས་ནེ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་ནང་ང་ཨམ་ཨདམི་པར་ཊི་ནེ་ཤ་ནལ་ཨེག་ཟི་ཀིའུ་ཊིབ་ཀའུན་སིལ་ལི་འཐུས་མི་དང་ཇམ་མུ་ཁ་ཆུལ་དང་ལ་དྭགས་སི་སྲིད་དི་ཁག་ཁུར་པ་ར་ཇེཤ་ཤར་མས་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་ཕྲང་པོ་ལུས་ན་ལྡི་ལི་ནང་ང་ཁམས་སའི་ཞབས་ཏོག་དང་ཡོན་ཏན་ནི་སློབ་སྦྱོང་ངི་ནང་ང་ཚིར་ཀ་འགོ་འཛུགས་བཅོས་ཏེ་ཡོད་མཁན་གུན་ལ་དྭགས་སི་ནང་ང་ལག་ལེན་ནི་ནང་ང་ཁྱོང་ཅེས་ཨིན་མོལ་ལ་མཛད། हमने ईमानदार राजनीति का स्थापित की है दिल्ली में और हमने करके दिखाया। आज लद्दाख के बहुत सारे लोग यहाँ से दिल्ली में रहते हैं और लोगों का संबंध है, रोज रोज की जरूरतों के लिए उन्हें दिल्ली जाना पड़ता है। उन लोगों को सभी को पता है कि दिल्ली में हमने क्या काम किए। हमने स्कूलों का सुधार कर दिया, अस्पतालों का सुधार कर दिया, पानी की व्यवस्था का सुधार कर दिया, बिजली 24 घंटे आती है, पानी मुफ्त है और हम वही ईमानदार राजनीति लद्दाख में भी स्थापित करके दिखाएंगे। हम काम की राजनीति पर वोट मांगते हैं। अगर हमने दिल्ली में अच्छे स्कूल बनाए हैं तो हम यही वादा यहाँ भी कर रहे हैं कि हम लद्दाख में भी अच्छे स्कूल देंगे। अगर दिल्ली में हमने अच्छे मोहल्ला क्लिनिक्स बनाए हैं तो हम यही वादा यहाँ कर रहे हैं कि यहाँ के गांव में हम छोटे छोटे क्लिनिक्स बनाएंगे, यहाँ के जो हॉस्पिटल हैं वो ठीक करेंगे, यहाँ की बेरोजगारी की समस्या है उसके लिए काम करेंगे, यहाँ जो कृषकों को, किसानों को जो परेशानियां हैं उसके लिए काम करेंगे। ལ་དྭགས་སི་ནང་ང་དག་ས་རིང་ལ་ཀོ་བིད་19 ཨེག་ཊིབ་ཀེས་སི་གྲངས་ཀ་བྲིས་ཏེ་ཡོད་དེ་ནོག། དང་མཚན་ལ་སྤེལ་མཁན་ནི་ཁམས་སི་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནང་བཞིན་དང་ཚུགས་པ་ཀོ་བིད་19 ཨེག་ཊིབ་ཀེས་སི་གྲངས་ཀ་933ཡོད་དེ་ནོག། དེ་ནང་ནེ་769ལེ་རྫོང་ནེ་དང་167ཀར་གིལ་རྫོང་ནེ་ནོག། ཨིན་ན་ཙོགས་ལ་མི་ཌི་ཡ་བུ་ལེ་ཊིན་ནི་ནང་ང་བཤད་མཁན་ནང་བཞིན་དང་ཀོ་བིད་19 ནི་ནད་པ་གཅིག་ལེ་རྫོང་ངི་ནང་ང་གྲོངས་ཏེ་ནོག། ཡང་ཀོ་བིད་19 ནི་ནད་ཡམས་མི་ནང་ང་གྲོངས་མཁན་ནི་གྲངས་ཀ་66གི་ཀ་ལེབས་ཏེ་ཡོད་དེ་ནོག། འི་བོ་ནང་བཞིན་ལེ་རྫོང་ངི་ནང་ང་ནད་པ་28དང་ཀར་གིལ་རྫོང་ངི་ནང་ང་38 ཀོ་བིད་19 ནི་བྱས་ཏེ་གྲོངས་ཏེ་ནོག། ཀོ་བིད་19 ནི་ནད་པ་རྒྱལ་ཅེས་སི་གྲངས་ཀ་ང་རྒྱས་ཏེ་ཡོད་དེ་ནོག། དང་ནད་པ་74 ཀོ་བིད་19 ནི་རྒྱལ་ཁ་ནི་ཁྱབ་བསྒྲགས་མཛད་དེ་ནོག། ཀ་ནང་ནེ་ལེ་རྫོང་ནེ་ནད་པ་63དང་ཀར་གིལ་རྫོང་ནེ་ནད་པ་11ཐེབས་ཏེ་ནོག། ཨིན་ན་ཙོགས་ལ་དང་ལ་དྭགས་སི་ནང་ང་བསྡོམས་ཀོ་བིད་19 ནི་པོ་ཟི་ཊིབ་ནད་པ་93ངོ་རྟགས་སོང་སྟེ་ནོག། ཀ་ཕྲོ་ནེ་ལེ་རྫོང་ནེ་ནད་པ་92དང་ནད་པ་གཅིག་ཀར་གིལ་རྫོང་ནེ་ནོག། ཀོ་བིད་19 ནི་འགོག་ཐབས་སི་ཕིའ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་326ག་སི་ཀྲི་ནིང་བཅོས་ཏེ་ནོག། ཨིན་ན་ཙོགས་ལ་ཁལ་ཙེ་ཅེག་པོསྚ་ཀ་བེས་པ་དང་ཊྲག་ཊེང་ཀར་མོ་ཊོར་འཁོར་ལོ་ཆུང་ངུན་གུན་ནི་ཌྲའི་བར་དང་རོགས་བྱེད་པ་གུན་ཐེ་ཏེ་བསྡོམས་མི་ཟླ་257། ཨུབ་ཤི་ཅེག་པོསྚ་ཀ་མི་ཟླ་173མ་སི་ཀྲི་ནིང་མཛད་དེ་ནོག། དང་ཀོ་བིད་19 ནི་བརྟག་དཔྱད་དེ་ཕིའ་སེམ་པལ་547ལེ་རྫོང་ནེ་དང་ཀར་གིལ་རྫོང་ནེ་སེམ་པལ་238བཀལ་ཏེ་ནོག། རྒྱལ་སྤྱིའི་མཐུན་འབྲེལ་ཚོགས་པའི་ཅིཕ་ཨན་ཊོ་ནོ་གུ་ཊེ་རེ་སི་འཛམ་གླིང་གང་པོའི་ནང་ང་ཡུལ་ཚང་མ་གཅིག་སོང་སྟེ་ཀོ་བིད་19 ནི་འགོག་ཐབས་དང་འི་ནད་ཡམས་མི་ནང་ང་ངལ་བ་ཅན་ནི་དོན་རྩ་དང་ལྟོགས་རི་ཐོན་ཡོད་མཁན་ནི་དཀའ་ལས་གུན་སེལ་ཅེས་ལ་ཞུ་བ་ཕུལ་ཏེ་ནོག། ཀར་གིལ་ལི་ཁྲི་སུལ་ཏཱན་ཅོ་སི་པོར་ཊི་སི་ཊེ་ཌི་ཡམ་མི་ཀ་རྫོང་ངི་ལྡན་ནེ་ཞག་10འི་རིང་ངི་ཕུཊ་བོལ་ཊོར་ན་མེནཊ་དེ་རིང་དང་ཐོན་ཏེ་ནོག། དེ་རིང་སྟིང་མཇུག་གི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དོག། འི་ཊོར་ན་མེནཊ་ནང་ང་ཊིམ་16གི་ཁག་ལེན་ཏེ་ནོག། སྟིང་མཇུག་གི་འགྲན་བསྡུར་ཕུཊ་བོལ་ཀླབ་བ་རུ་དང་རི་ཡལ་ལོ་ན་ཀླབ་གཅིག་དང་གཉིས་ཀའི་བར་ལ་རྩེས་ཏེ་ནོག། ཡང་RLCFC བ་རུའི་FC གཅིག་དང་ལ་གོལ་1 ནེ་ཕམ་བཀལ་ཏེ་ནོག། आज के ऑर्गेनाइजर की जो ऑर्गेनाइजिंग कमेटी है, उनका शुक्रिया भी अदा करना चाहूँगा कि उन्होंने यहाँ पे मुझे बुलाया और इतना खूबसूरत गेम देखने का हमें मौका दिया। तो एक बार फिर मैं आप सबका बहुत ही शुक्रिया अदा करता हूँ। बहुत बहुत शुक्रिया। Thank you. Thank you, sir. ནང་ང་ཞག་གཉིས་སི་ཀ་ར་ཊེ་སྦྱོང་བརྡར་ལ་དྭགས་ཕན་བདེ་ཚོགས་པའི་ཕྱོགས་ནེ་སལ་ལེན་ཡོད་མཁན་བོ་དེ་རིང་དང་ཐོན་ཏེ་ནོག། སྦྱོང་བརྡར་རི་ནང་ང་སློབ་ཕྲུག་64གི་ཁག་ལེན་ཏེ་ནོག། ཝརལ་ཌ་ཀ་ར་ཊེ་ཕེ་ཌེ་རེ་ཤན་ནི་ཀོཆ་དང་རྒྱ་གར་རི་ཡུལ་ལི་ལྡན་ནི་ཀ་ར་ཊེ་ཊིམ་མི་འཐུས་མི་ཟུར་པ་ཤ་ཧིན་ཨམ་བེད་ཀར་གུབ་ཏའི་སྦྱོང་བརྡར་སལ་ཏེ་ནོག། དེ་རིང་སྟིང་མཇུག་གི་མཛད་སྒོའི་སྐབས་ལ་དྭགས་ཕན་བདེ་ཚོགས་པའི་ཁྲི་པ་ཚེ་རིང་མཚོ་མོས་སྦྱོང་བརྡར་གྲ་སྒྲིག་ཅོ་ཅེས་སི་དམིགས་གཞིའི་སྐོར་ལ་བཤད་ད་མཛད་དེ་ཅིག། སྦྱོང་བརྡར་རི་རིང་ལ་ལ་དྭགས་སི་གཞོན་ནུ་གུན་ནི་ནང་ང་ཀ་ར་ཊེ་དང་མར་ཤལ་ཨརཊ་རི་རྩལ་ལ་ཡར་རྒྱས་བཏང་ཅེས་པོ་ཨིན་མོལ་ལ་མཛད། अगर आप लोग मेहनत करेंगे और हम अगर पूरा इसमें साथ देंगे, तो आप लोग बहुत ऊपर तक जा सकते हैं। और जहाँ तक किसी भी स्पोर्ट्स की बात है, कोई भी स्पोर्ट्समैन बचपन से नेशनल या इंटरनेशनल प्लेयर नहीं होता है, उसको धीरे धीरे बनाया जाता है, उसको, स्पोर्ट्समैन को। तो आपकी अगर लगन होगी, अगर आप मेहनत करेंगे, तो आपके अंदर अगर कूट कूट के जोश भरा हुआ है, तो मुझे लगता है कि आपको गेम्स में आगे जाने से कोई नहीं रोक सकता। क्लैप करिए बाकी। ཧི་མ་ལ་ཡན་ཡུལ་ལྗོངས་སི་ནང་ང་ཕོ་མོ་འདྲ་མཉམ་ཁོར་ཡུག་སྲུང་སྐྱོབ་དང་མི་རིགས་སི་ཕན་བདེའི་ཐོག་ཕྱག་ལས་གང་ཤན་མཛད་དེ་ཡོད་མཁན་ཀུན་ལ་རྩི་བ་མཛད་ཅེས་སི་ཕིའ་ཀུང་ཧྥུ་ནན་ཀུན་ལ་ཝ་ཤིང་ཊོན་ཌི་སི་ནང་ང་ཨེཊ་ལན་ཊིག་ཀའུན་སིལ་ལི་རྩ་ཅན་ཨན་སང་ཧི་རོས་ཨེ་ཝོརྜ་ཕུལ་ཏེ་ནོག། ཀུང་ཧྥུ་ནན་ཀུན་ནི་འབྱུང་བའི་རྐྱེན་ངན་ཀུན་བྱུང་དུས་རོགས་རམ་དང་སྐྱོབ་ཆེད་དེ་ལས་སིར་སྲུལ་ཅེས། བུ་མོ་ཕྲུ་གུ་གུན་ནི་སྲུང་སྐྱོབ་ཐད་དེ་དང་དེ་རིང་ང་ཀོ་བིད་ནད་ཡམས་རྒྱས་སིན་ཡོད་དུས་ནེ་པཱལ་དང་རྒྱ་གར་རི་སྒམ་ཡུལ་མང་པོ་ཞིག་གི་ནང་ང་བཟའ་འཐུང་ངི་ཐོག་ག་རོགས་རམ་དང་གཙང་སྦྲའི་སྐོར་ལ་ཧ་གོ་སྤེལ་ལེན་ཅིག་བཏང་ནོག། At the Atlantic Council, it's our mission to help shape the global future. But without hope, there is no future. And without sacrifice, there is no hope. That's true now more than ever, which is why we ask you to help us recognize some of the amazing people around the world who have sacrificed and fought for a better, healthier, and more equitable future for all of us. Hello, I'm Vanessa Williams, and I join you in paying tribute to the unsung heroes of 2020. And we've chosen a few to celebrate tonight, selected from your nominations. And far from DC and the Himalayas, the Kung Fu Nuns regularly venture far from their homes, even during the pandemic, to deliver food and medical aid to families in remote villages in Nepal. These women traveled thousands of kilometers by bicycle to spread a message of female empowerment, diversity and tolerance, and environmental sustainability. ཀ་ས་ཏའི་པར་བེ་ན་པར་སེང་ཆུང་ངུ་ཞིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ལེན། ཀོ་བིད་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་དགོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ཇམ་མུ་ཁ་ཆུལ་དབུས་གཞུང་ངི་ནང་ང་J&K Panchayati Raj Act ཏི་ཁྲིམས་སི་ནང་ང་བཟོ་བསྒྱུར་ཁྱོངས་ཏེ་ནོག། སྒམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་ནེ་དང་གཟའ་སྤེན་པའི་ཞག་ག་བཀའ་ཁྱབ་ཞིག་སྤེལ་ལ་མཛད་དེ་District Development Council བཙུགས་ཅེས་ཨིན་ནོག། འི་DDC ནང་ང་འཐུས་མི་16་ཡོང་ཅེས་ཨིན་ནོག། ནེ་འགོག་ཐབས་སི་སྐོར་ལ་ཧ་གོ་སྤེལ་ཅེས་ལ་ཇན་ཨན་དོ་ལན་ཧྲུལ་ལིན་ཡོད་མཁན་ནི་ཁག་གི་ནང་ང་ཐུགས་ཁག་ལེན་ལེན་ཅིག་SNM སྨན་ཁང་ངི་པེ་ཐོ་ལོ་ཇིསྚ་ཌོག་ཊར་དབྱངས་ཅན་སྒྲོལ་མས་ཀོ་བིད་19་འགག་ཅེས་སི་ནང་ང་མི་རེ་རེ་ཀ་ཁག་ཕོག་སྟེ་ནོག་མོལ་ལེན་ཅིག་འགོག་ཐབས་སི་ཐབས་ལམ་གསུམ་ལག་ལེན་ནི་ནང་ང་ཁྱོང་ཅེས་ལ་ཞུ་བ་ཕུལ་ལ་མཛད། སི་ནང་ངི་ཀོ་བིད་19་ནི་ནད་ཡམས་པོ་མ་ནེ་རྒྱས་སིན་ཅིག་དང་ཨིན་ནོག། ཏེ་ནེ་དག་ས་ཚུག་པ་དང་ཏ་རིག་གི་16་ཚུག་པ་ང་ཏི་ལ་དྭགས་སི་ནང་ཊོ་ཊལ་5041་གི་པེ་ཤེན་ལ་པོ་ཟི་ཊིབ་བིང་ཏོག། ཀ་བོའི་ནང་ནེ་ཐད་པོ་སྤེ་ར་ཏེ་ཡོང་དུག། 7461་རྒྱལ་ལ་ཟབ་ཏོག། ཏེ་ནེ་ང་ཏི་ལ་དག་ས་ཊོ་ཊལ་ཨེག་ཊིབ་ཀེ་སེས་པོ་915་དུག། ཏེ་ནེ་ང་ཏང་སྐྱོ་མེད་སྤེ་ར་བོ་ཏེ་ཡོང་དུག། ང་ཏང་ཨི་ཟུག་མི་གྲངས་ཉུང་ནེ་ཡུལ་ཅིག་ཨིན་ནན་ཅིག་ནང་ང་ཏང་མི་ཟླ་65་གྲོངས་ས་ཟབ་ཏོག། ཏེ་ནེ་ང་ཏི་ICU ནང་ང་ཏང་ཞག་དུང་མི་ཟླ་10་ཡ་11་ཅིག་ང་ཏང་ཨེཌ་མིཊ་སྐྱོད་དུག། ཀ་བོ་ལ་མ་ཧྲན་ཏེ་སྐལ་ལེས་བར་དོ་ཐོང་བ་ཟབ་ཏོག། ཏེ་ནེ་ངའི་ཐོས་བསམ་རག་གི་ང་ཏང་ཨི་ནད་ཡམས་པོ་ཕེ་ལའི་མི་ཆ་མི་ཅུག་ཅེས་སི་རེས་པོན་སི་བི་ལི་ཊི་བོ་སིརཕ་ཨེཌ་མི་ནིས་ཊྲེ་ཊར་ཅིག་པོའི་མ་ནོག། ཁམས་བདེ་ལས་ཁུངས་ཅིག་པོའི་མ་ནོག། ཡ་པུ་ལིས་པར་སོ་ནེལ་ཅིག་པོའི་མ་ནོག། བལ་ཀི་ངའི་ཐོས་བསམ་རག་ང་ཏང་མི་མང་ཚང་མ་རང་རང་ཚ་ན་ཞིག་ཁུར་ར་ཟད་ན་ཚ་ན་ཁུར་ཏེ་ང་ཏང་སྤེ་ར་ཁ་ཅིག་གི་ཨི་ཏུ་བོ་བོར་ན་ག་ཏོ་ང་ཏི་ནད་ཡམས་པོ་མ་ནེ་མགྱོགས་པ་མེད་མཁན་ཆ་ཅུག་ཉན་ནོག། ཨིན་ན་ཙོགས་ལ་ཀར་གིལ་ལི་ནང་ང་ཀོ་བིད་སྨན་ཁང་ངི་ཁག་ཁུར་པ་ཌོག་ཊར་ཨབ་དུལ་ཇ་ལིལ་ལི་མི་མང་གུན་ལ་ཀོ་བིད་19་ནི་ནད་ཡམས་མི་ནང་ང་སེམས་ཤུགས་མཐོན་པོ་དང་མཉམ་པོ་གདོང་ལེན་མཛད་ཅེས་ལ་ཞུ་བ་ཕུལ་ལེན་ཅིག་ཨི་ཟུག་མོལ་ལ་མཛད། मुश्किल है, लेकिन हिम्मत नहीं हारना है, आगे बढ़ना है। དེ་ཕི་ང་ཏེས་མཱསཀ་གོན་ནེ་དུག་ཅ་ཐག་གཅིག་ནེ་གཅིག་གི་ཌིས་ཊེན་སིང་ཕི་ཟི་ཀལ་ཌིས་ཊེན་སིང་བཞག་ཅ་ནོ་ན་ལག་པ་བར་བར་ཁུར་ཅ་འོ་ཙམ་ཐུབ་རང་ཨེ་ཧྟི་ཡད་བ་ཅ་རང་ཕེ་མི་ལི་ཨེ་ཧྟི་ཡད་བ་ཅ་མང་མོ་ཕིས་ཏ་མི་དུག་ཅ་ང་ཏང་ནང་གོས་ལ་ང་ཏི་ཕེ་མི་ལི་མཉམ་པོ་ཊའིམ་བཏང་ཅ་ནང་གོས་ལ་དུག་ཅ་བས་དེ་ན་མཉམ་པོ་ཁུ་དཱ་ཧ་ཕིས་ངེ་ཏང་། མདང་དེ་རིང་ང་ཡུལ་གང་པོའི་ནང་ང་ཀོ་བིད་19་ནི་ནད་ཡམས་རྒྱས་སིན་ཡོད་མཁན་བོ་གཟིགས་ཏེ་མི་མང་གུན་ལ་ཧ་གོ་སྤེལ་ཅེས་སི་ཕི་ཡ་DD ནིའུ་སི་སྐུལ་ཅེས་སི་སྒྲིག་རིམ་ཞིག་མཱསཀ་ཨབ་ཞུས་ཏེ་ཁ་ཤིས་བཏགས་ཏེ་ཀོ་བིད་19་ནི་འགོག་ཐབས་གུན་ལག་ལེན་ནི་ནང་ང་ཁྱོང་ཅེས་ལ་ཞུ་བ་ཕུལ་ལེན་ཅིག་བཏང་ནོག། ཀོ་བིད་19་ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཡིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཡིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་ཨི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཡིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་ཨི་བོའེ་འགོག་ཐབས་མཛད་དགོས་ཤེས་ཡིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་ཨི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ནོག། World Health Organization དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབས་ཏེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།